ତ ଫାଇନାଲି ଆମର ଏଇଠି ରେଡି ହେଇଗଲା ବିନା ଚିନିରେ ଲଡୁ। ଆଉ ଏମିତି ଲଡୁ ଆପଣମାନେ ରାକ୍ଷୀ ପୂର୍ଣ୍ଣିମାରେ ଯେତେ ଇଚ୍ଛା ସେତେ ଖାଇପାରିବେ ବନେଇକି, କାରଣ ଏଥିରେ ଜମା ବି ଚିନି ପଡିନାହିଁ। ଦେଖିପାରୁଥିବେ, ବଢିଆ ରକମକା ଲଡୁ ହେଇଛି। Hey guys, good morning, welcome to my new vlog. ତ ଆମେ ଭାଇ ଭଉଣୀ ଆସିଛୁ ପୁଣି ଥରେ ଏକ ନୂଆ ଭ୍ଲଗ୍‌ରେ। ତ ଆଜି ଆମେ ଘରେ ବନେଇବୁ ବିନା ଚିନିରେ ଲଡୁ। ତ ଆପଣମାନେ ଜାଣିଥିବେ, ଆଗକୁ ଆସିବା ପାଇଁ ଯାଉଛି ରାକ୍ଷୀ ପୂର୍ଣ୍ଣିମା। ତ ସେଇ ରାକ୍ଷୀ ପୂର୍ଣ୍ଣିମା ଉପଲକ୍ଷେ ଆଜି ଆମେ ବନେଇବୁ ବିନା ଚିନିରେ ଲଡୁ। ରାକ୍ଷୀ ବନ୍ଧନ ଦିନ ମାନେ ଅଧିକା ଘର ଲୋକମାନେ ମିଠା ଖାଇଦିଅନ୍ତି। ଯଦି ଆମେ ଏମିତି ବିନା ଚିନିରେ ଲଡୁଟା ବନେଇବା, ତାହେଲେ ଘର ଲୋକ ଯେତେ ବି ଖାଇନେ କିଛି ଆପତ୍ତି ନାହିଁ, ମାନେ ଦେହ ତ ଜମା ବି ଖରାପ ହବନି, ଆରାମସେ ଲଡୁ ଖାଇପାରିବେ ସମସ୍ତେ। ତ ବହୁତ ଇଣ୍ଟରେଷ୍ଟିଂ ହେବା ପାଇଁ ଯାଉଛି ଆଜିକାର ଭିଡିଓ। ତ ଚାଲନ୍ତୁ ବନେଇବା ରାକ୍ଷୀ ପୂର୍ଣ୍ଣିମା ଉପଲକ୍ଷେ ବିନା ଚିନିରେ ଲଡୁ। ତ ଆଜି ମୁଁ ବିନା ଚିନିରେ ଲଡୁ ବନେଇବା ପାଇଁ ଏଠି ସବୁ ଜିନିଷ ନେଇ ନେଇଛି। ଆଉ ଦେଖିପାରୁଥିବେ, ଏଇଠି ଗୋଟେ ଗୋଟେ ଜିନିଷ ମୁଁ କହିଦଉଛି। ବିସ୍କୁଟ ନେଇଛି, ଏଇଠି ଖଜୁରୀ ଆଉ ନଡ଼ିଆ, ତିନୋଟି ଜିନିଷରେ ଆମର ଲଡୁଟା ହେଇଯିବ। ଆଉ ଏଇଠି ଗୋଟେ ଅମୁଲ ନେଇ ନେଇଛି, ଆଉ ଏଇଠି କିଛି ତିଳୁ ନେଇ ନେଇଛି। ତ ଏତିକି ଜିନିଷରେ ଆମର ଲଡୁ ହବ। ତ ଫାଷ୍ଟ ମୁଁ ଏଇ ବିସ୍କୁଟର ଜରିଟା ଚିରି ଦଉଛି। ତ ଏଠି ଦେଖିପାରୁଥିବେ, ଦିଦି ବହୁତ ଅଳ୍ପ ଜିନିଷ ନେଇଛି, ଆଉ ଏଥିରେ କିଛି ବି ଜିନିଷ ମିଠା ନାହିଁ। ମାନେ ମିଠା ଅଛି, କିନ୍ତୁ ହାଲକା ହାଲକା ମିଠା ଅଛି। ହାଲକା ମିଠା ଅଛି। ତ ଏଇ ସବୁ ମିଶିଗଲା ପରେ କାଳେ ମିଠା ଲାଗିବ, ମାନେ ଲଡୁଟା ଆମର। କିନ୍ତୁ ବେଶୀ ମିଠା ଲାଗିବନି। କିନ୍ତୁ ଆମେ ଚିନି ପକେଇବାନି ଏଥିରେ। ତ ଏଠି 5 ଟଙ୍କିଆ କ୍ରିମ ବିସ୍କୁଟ ନେଇ ନେଇଛି। ତ ଆପଣମାନେ ଏଠି କ୍ରିମ ବିସ୍କୁଟ ବି ନେଇପାରିବେ, ନହେଲେ ନର୍ମାଲ ଯେକୌଣସି ବିସ୍କୁଟ ବି ନେଇପାରିବେ। ହଁ, ଫାଷ୍ଟ ଆମେ କ୍ରିମ ବିସ୍କୁଟଟା ଗ୍ରାଇଣ୍ଡିଙ୍ଗ କରିନେବା, ଭାଙ୍ଗିକି ଏଥିରେ ପକେଇ ଦଉଛି ମୁଁ। ଆଉ ଆପଣମାନେ ଜାଣିଥିବେ ଗୋଟେ କଥା, ମାନେ ରାକ୍ଷୀ ପୂର୍ଣ୍ଣିମାରେ ବେଶୀ ମିଠା ଖିଆଯାଏ, ମାନେ ସମସ୍ତେ ଘରର ଲୋକମାନେ ମିଠା ଖାଆନ୍ତି। ହଁ, ଯିଏ ଖାଉ ନ ଖାଉ, ମାନେ ଭାଇମାନେ ତ ଅଧିକା ମିଠା ଖାଉଛନ୍ତି। ତ ସେଥିପାଇଁ ଦିଦି ଆଜି ବିନା ଚିନିରେ ମିଠା ବନେଇବ, ଯୋଉଟା କି ମାନେ ଜମା ବି ଦେହ ପାଇଁ ଖରାପ ରହିବନି, ଠିକ ଅଛି? ତ ଆମେ ବିସ୍କୁଟଟା ଗ୍ରାଇଣ୍ଡିଙ୍ଗ କରିଦବା ଏବେ। କରେଣ୍ଟ ଅଛି ନା? ଜଣା ନାହିଁ। ହେଇଯାଇଛି। ଅଳ୍ପ ଟିକେ ଘୁରିଦେଲେ ହେଇଯିବ। ହଁ। ତ ଏଠି ଦିଦି ବିସ୍କୁଟଟା ଗୁଣ୍ଡ କରିନେଇଛି, ଆଉ ସବୁ ବି ଦେଇଦେବୁ ତ? ହଁ, ଏଇଟା ଏବେ ପ୍ଲେଟକୁ ଢାଳି ନେବା। ତ ଆଉ ସବୁ ବିସ୍କୁଟ ବି ଗ୍ରାଇଣ୍ଡିଙ୍ଗ କରିନେବା। ଆଉ ଏ ବିସ୍କୁଟର କ୍ରିମ କାଢାଯିବନି, ଠିକ ଅଛି? ମାନେ ଏମିତି ଏଟା ଗ୍ରାଇଣ୍ଡିଙ୍ଗ ହବ। ହଁ। ତ ଏଇଠି ବିସ୍କୁଟଟା ଆମର ଗ୍ରାଇଣ୍ଡିଙ୍ଗ ହେଇଗଲା, ଏବେ ଆମେ ନଡ଼ିଆଟା ଗ୍ରାଇଣ୍ଡିଙ୍ଗ କରିବା। ଓ, ନଡ଼ିଆ ବି ଗ୍ରାଇଣ୍ଡିଙ୍ଗ ହବ ନା? ହଁ, ଅଳ୍ପ ଟିକେ ପାଣି ଦେଇକି ନଡ଼ିଆଟା ଗ୍ରାଇଣ୍ଡିଙ୍ଗ କରିନେବା। ତ ଏଠି ନଡ଼ିଆଟା ବି ମୁଁ ଏଠି ଗ୍ରାଇଣ୍ଡିଙ୍ଗ କରିନେଇଛି, ତାଟିଆକୁ ଗୋଟେ ବାହାର କରିନେବା। ନଡ଼ିଆ ବି ଦେଖିବା ତ କେତେ ସୁନ୍ଦର ପୁରା ପେଷ୍ଟ ହେଇଯାଇଛି। ହଁ। ଖଜୁରୀ କୋଳି ବି ଗ୍ରାଇଣ୍ଡିଙ୍ଗ କରିବୁ ତ? ହଁ, ସେଟା ମଞ୍ଜି କାଢିକି ଗ୍ରାଇଣ୍ଡିଙ୍ଗ କରିନେବା। ସବୁ ଜିନିଷ ଏଠି ଗ୍ରାଇଣ୍ଡିଙ୍ଗ ହବ, ମାନେ ଗୋଟେ ଟେଷ୍ଟି ମିଠା ଆଜି ହବ ବିନା ଚିନିରେ। ବିସ୍କୁଟଟା ଗୁଣ୍ଡ ଆଉ ଦିଟା ସାରା ପେଷ୍ଟ। ହଁ, ତ ଏବେ ଆମେ ଖଜୁରୀର ମଞ୍ଜିଟା କାଢିକି ଏଟା ବି ଗ୍ରାଇଣ୍ଡିଙ୍ଗ କରିନେବା। ଖଜୁରୀରେ ବି ଆମେ ଅଳ୍ପ ଟିକେ ପାଣି ଦେଇକି ଏଇଟା ପେଷ୍ଟ କରିନେବା। ତ ଏଠି ଖଜୁରୀଟା ବି ଗ୍ରାଇଣ୍ଡିଙ୍ଗ କରିନେଇଛି, ଏବେ ଆମେ ମିଠାଟା ବନେଇବା। ଆଉ ମୁଁ ଗ୍ୟାସ୍ ଲଗେଇ ଦେଇଛି, କଡ଼େଇ ବି ବସେଇ ଦେଇଛି। ତ ଏଠି ଆପଣମାନେ ଦେଖନ୍ତୁ ଦିଦି ବିନା ଚିନିରେ କେମିତି ମିଠା ବନଉଛି, କାରଣ ଏଠି ଦିଦି ଟିକେ ବି ଚିନି ନେଇ ନାହିଁ। ହଁ, ପାଣି ପକେଇଦେବା କଡ଼େଇରେ। ତାପରେ ଏଥିରେ ଅମୁଲ ଦେଇଦେବା ଗୋଟେ। ତ ଏଠି ଆମକୁ ଅମୁଲ କ୍ଷୀର ଦରକାର ନା? ହଁ, ଖେଜୁରୀଟା ଯେ ବାଟିକି ରଖିଥିଲେ ଏଥିରେ ପକେଇଦେବା। ଟିକେ ଏଠି ମୁଁ ପାଣି ଢାଳି ଦଉଛି, ମାନେ ଖଜୁରୀଟା ଯେ ବାଟିଥିନି ସେଟା ଧୋଇକି ପାଣି ଟିକେ ଢାଳି ଦଉଛି। ଆଉ ଏଠି ଭଲସେ ପୁରା ଫୁଟେଇବା। ତ ଏଥିରେ ଆମେ ଦେଇଦେବା ନଡ଼ିଆ ବଟା। ତ ଗୋଟେ ଫାଳ ନଡ଼ିଆ ଯଦି ଗ୍ରାଇଣ୍ଡିଙ୍ଗ କରିଥିଲା, ତ ସେଟା ବି ଏଥିରେ ଦେଇଦେଇଛି। ହଁ, ଆଉ ଏଟା ଭଲସେ ଟିକେ ଘାଣ୍ଟି ନବା। ଦେଖିବା ଟିକେ କଲର ଚେଞ୍ଜ ହେଇଗଲା। ଟିକେ ହ୍ୱାଇଟ କଲର ହେଇଗଲା ନା? ହଁ। ତ ସବୁ ଜିନିଷ ପକେଇଦେଲାକୁ ଦେଖିବା ତ କେତେ ପାଣିଆ ହେଇଯାଇଛି। ହଁ, ଏଇଟା ଟିକେ ଫୁଟେଇବା ପାଇଁ ଛାଡ଼ିଦେବା ଏବେ। ଏଇଟା ଫୁଟେଇବା। ତ ଏବେ ଆମେ ପକେଇବା ବିସ୍କୁଟ ଗୁଣ୍ଡଟା। ଅଳ୍ପ ଅଳ୍ପ ପକେଇକି ଏଇଟା ଘାଣ୍ଟିବା। ତ ଏବେ ଦେଖିବା ତ କେତେ ପାଣିଆ ଥିଲା, ଏବେ ଟିକେ ଟିକେ ମଣ୍ଡିଆ ହେଇତେ ବାହାରୁଛି ଦେଖିବା ତ। ହଁ, ଆମେ ସବୁ ବିସ୍କୁଟ ଗୁଣ୍ଡଟା ଏଥିରେ ପକେଇଦେବା, ଟିକେ ଟାଣ ହେଇଯିବ। ସବୁ ପକେଇ ଦଉଛି। ଏଟା ଭଲସେ ଗୁଳି ଦେବା ପୁରା। ଆଉ ଏଥିରେ ଟିକେ ବି ସୁଗାର ଦିଆଯାଏ ନାହିଁ, ମାନେ ଚିନି ଟିକେ ବି ଦିଆଯାଏ ନାହିଁ। ଆଉ ଏଇ ମିଠା ଖାଇଲେ ଆଉ ମାର୍କେଟରୁ ବି ମିଠା କିଣିକି ଖାଇବା ପାଇଁ ପଡ଼ିବନି। ହଁ, ବାସ ବି ଗୋଟେ ବଢିଆ ରକମକା ପୁରା ଆସୁଛି। ମାନେ ଅମୁଲ, ଖଜୁର କୋଳି ସବୁ ପଡ଼ିଛି ନା, ସେଥିପାଇଁ ବାସ ଗୋଟେ ବହୁତ ସୁନ୍ଦର ଆସୁଛି। ନଡ଼ିଆ ବି ପଡ଼ିଛି। ଆପଣ ଚାହିଁଲେ ଏଥିରେ ଆହୁରି କାଜୁ କିସମିସ ଦେବେ, ଆହୁରି ଅଧିକା ଟେଷ୍ଟ ହବ ଲଡୁଟା। ପାଖାପାଖି 5 ମିନିଟ୍ ଏଇଟା ଘାଣ୍ଟିବା ଏମିତି, ମାନେ ପାଣି ଯେ ଅଧିକା ଟିକେ ଅଛି ସେଟା ଟିକେ ଶୁଖିଗଲେ ଆମେ କାଢି ନେବା। ଆଉ ଆପଣମାନେ ଗୋଟେ କଥା ଜାଣିଥିବେ, ମାନେ ଅଧିକା ମିଠା ଖାଇବା ଦେହ ପାଇଁ ଜମା ଭଲ ନୁହେଁ। ତ ଏବେ ଆମର ମିଠାଟା ରେଡି ହେଇଯାଇଛି। ଏବେ ଥଣ୍ଡା ହେବା ପାଇଁ ଗୋଟେ ପ୍ଲେଟକୁ କାଢି ନେବା। ତ ଏବେ ଏଟା 5 ମିନିଟ୍ ପାଖାପାଖି ଥଣ୍ଡା ହେବା ପାଇଁ ରଖିଦବା, ତାପରେ ଯାଇକି ଲଡୁ ବନେଇବା। ହଁ, ତ ଏବେ ଆମର ଏଇଟା ଥଣ୍ଡା ହେଇଯାଇଛି। ଏବେ ଲଡୁ ଗୁଡାକ ଆମେ ବନେଇ ନେବା ଏଇନ। ବଡ ଲଡୁ ବନେଇବା ନା ଛୋଟିଆ ଛୋଟିଆ? ମିଡିୟମ ବନେଇବା। ଦେଖିପାରୁଥିବେ, ଏଇଠି ଗୋଟେ ଲଡୁ ତିଆରି ହେଇଗଲା। ଏମିତି କରିକି ଆମେ ସବୁ ଲଡୁ ବନେଇ ନେବା। ଲଡୁଟା ଦେଖାଯାଉଛି ପୁରା ମସ୍ତ। ହଁ, ବଢିଆ ରକମକା ଦେଖାଯାଉଛି। ଏଇଠି ଦେଖିପାରୁଥିବେ, ଲଡୁଟା ଆମର ରେଡି ହେଇଯାଇଛି। ତ ୟା ଉପରେ ଟିକେ ଖାଲି ତିଳ ପକେଇଦବା, ମାନେ ଭଲ ଦେଖାଯିବ ପୁରା। ଅଳ୍ପ ଟିକେ ଖାଲି ତିଳ ପକେଇ ଦେଇଦେନେ ବହୁତ ସୁନ୍ଦର ଲଡୁ ଦେଖାଯିବ। ଠିକ ଅଛି। ହଁ, ତ ଫାଇନାଲି ଆମର ଏଇଠି ରେଡି ହେଇଗଲା ବିନା ଚିନିରେ ଲଡୁ। ଆଉ ଏମିତି ଲଡୁ ଆପଣମାନେ ରାକ୍ଷୀ ପୂର୍ଣ୍ଣିମାରେ ଯେତେ ଇଚ୍ଛା ସେତେ ଖାଇପାରିବେ ବନେଇକି, କାରଣ ଏଥିରେ ଜମା ବି ଚିନି ପଡିନାହିଁ। ତ ଦେଖିପାରୁଥିବେ, ବିନା ଚିନିର କେତେ ସୁନ୍ଦର ଲଡୁ ଦିଦି ଘରେ ବନେଇ ଦେଇଛି। ହଁ, ଆଉ ଦେଖାଯାଉଛି କେତେ ସୁନ୍ଦର, ଦେଖିପାରୁଥିବେ। ଭାଙ୍ଗିକି ଆପଣମାନଙ୍କୁ ଦେଖେଇ ଦଉଛି କେତେ ସୁନ୍ଦର ଆମର ହେଇଛି ଲଡୁଟା। ଦେଖିପାରୁଥିବେ, ବଢିଆ ରକମକା ଲଡୁ ହେଇଛି। ମାନେ ବହୁତ ସୁନ୍ଦର ପୁରା ଲଡୁ ହେଇଛି ନା? ହଁ, ଜମା ବି ଜଣା ପଡୁନି ଏଇଟା ବିନା ଚିନିରେ ହେଇଛି। କେତେ ସୁନ୍ଦର ଦେଖାଯାଉଛି, ଦେଖିପାରୁଥିବେ। ବହୁତ ସୁନ୍ଦର ଦିଦି ବିନା ଚିନିରେ ଲଡୁ ବନେଇ ଦେଇଛି। ତ ଏବେ ଲଡୁ ଟେଷ୍ଟ କରିବା, ଦେଖିବାର ଟେଷ୍ଟଟା କେମିତି ହେଇଛି। ହଁ। ତ ବହୁତ ସୁନ୍ଦର ଦେଖାଯାଉଛି ସବୁ ଲଡୁ, ପୁରା ଗୋଲାପ ଜାମୁନ ପରି ଦେଖାଯାଉଛି। ଆଉ ଟିକେ ପାଖରୁ ଦେଖିଦଉଛି, ଦେଖିପାରୁଥିବେ, ପୁରା ଗୋଲାପ ଜାମୁନ ଭଳିଆ ଦେଖାଯାଉଛି। ତ ଏବେ ଗୋଟେ ଲଡୁ ଟେଷ୍ଟ କରିବା, ଦେଖିବାର ଟେଷ୍ଟ କେମିତି ହେଇଛି। ହଁ। ତୁ ଦେଖା। ଲଡୁର ଟେଷ୍ଟ ପୁରା ଜବରଦସ୍ତ ହେଇଛି। ତ କେମିତି ଲାଗିଲା? ହଁ, ବହୁତ ଭଲ ଲାଗୁଛି। ମାନେ ହାଲକା ଟିକେ ମିଠା ଅଛି ଲଡୁଟା, ଯେହେତୁ ଆମେ ସେଥିରେ ଖଜୁରୀ ପକେଇଛେ, ଅମୁଲ ପକେଇଛେ, ବିସ୍କୁଟ ପକେଇଛେ, ନଡିଆ ବି ପକେଇଛେ, ତ ଲଡୁଟା ପୁରା ବଢିଆ ଟେଷ୍ଟ ହେଇଛି। ଆଉ ଆପଣମାନେ ରାକ୍ଷୀ ପୂର୍ଣ୍ଣିମାରେ ଏମିତି ଲଡୁ ବନେଇକି ଖାଇପାରିବେ। ହଁ। ତ ଯେହେତୁ ଏଥିରେ ମାନେ ଚିନି ଜମା ବି ପଡି ନାହିଁ, ତ ଯେତେ ପାରିବେ ବନେଇକି ଲଡୁ ଖାଇପାରିବେ। ହଁ। ଆଉ ଦେହ ପାଇଁ ବି ଏଟା ବହୁତ ଭଲ, ଠିକ ଅଛି। ତ ଥାଉ, ଆଜିକାର ଭିଡିଓ ଏତିକି ଥିଲା। ଆପଣମାନେ ଲାଇକ୍ କରନ୍ତୁ, ଚ୍ୟାନେଲକୁ ଯଦି ନୂଆ ଆସିଥିବେ ତାହେଲେ ସବସ୍କ୍ରାଇବ କରନ୍ତୁ। ରହୁଛି, ବାଏ। ରହୁଛି, ବାଏ।